ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཕྲ་ཞིང་མཛངས་ལ་ཞིབ་པའི་བློ་གྲོས་ཀྱིས། རིག་པའི་རྗེས་འབྲང་རྒྱལ་བའི་གསུང་རབ་དོན། མ་ལུས་ཁོང་དུ་ཆུད་ན་འགྲོ་བ་ཡི། རྨོངས་པའི་མུན་པ་སེལ་བར་བྱིན་གྱིས་རློབས། སོང་པ་སང་ན་ད་དེ་རིང་ང་དང་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནས་བཤེས་པའི་སྤྲིངས་ཡིག་ཤོ་ལོ་ཀ་88་པོ་ཞུ་ཅེས་ཡིན། སོང་པ་སང་ན་ད་ཤོ་ལོ་ཀ་88་པའི་ནང་དེ་ནས་ཅི་གསུངས་སེ་འདུག་ཞུས་ན། མི་དགེ་འབྲས་འདི་རྣམས་ཀྱི་ས་བོན་ནི། ལུས་ངག་ཡིད་ཀྱི་ཉེས་སྤྱད་ཁྱོད་ཀྱིས་ནི། ཅི་ནས་དེ་རྡུལ་ཙམ་ཡང་མ་མཆིས་པ། དེ་ལྟར་ཉིད་ཀྱི་རྩལ་གྱིས་འབད་པར་མཛོད། གསུངས་སེ་འདུག་པ་ལེ། སོང་པ་སང་ན་ད་མདང་ན་དེ་ནས་ཞག་མང་པོ་ཞིག་གི་སྔན་ལ་ང་དང་དེ་ནས་ག་འཁོར་བ་ལ་ངེས་འབྱུང་སྐྱེ་ཅེས་སི་དོན་ལ་སྤྱིར་དེ་ནས་འཁོར་བའི་གནས་ཐམས་ཅད་ན་སྙིང་པོ་མེད་མཁན་དང་འཁོར་བའི་གནས་ཐམས་ཅད་སྡུག་བསྔལ་གྱི་རང་བཞིན་ཅན་ཡིན་མཁན། དེ་ན་ཙོགས་ལ་ལྷ་དང་མི་ལྷ་མ་ཡིན་ནི་དེ་ནས་གནས་ག་འཁོར་བའི་ནང་གོ་འཕང་ཐོབ་ན་ཡང་དེ་དག་ཀྱང་ག་སྙིང་པོ་མེད་པའི་རང་བཞིན་ཅན་སྡུག་བསྔལ་གྱི་རང་བཞིན་ཅན་ཡིན་མཁན། དེ་ན་ཙོགས་ལ་ད་མདང་ཞག་ཁ་ཅིག་སྔན་ན་ཕར་ལ་དམིགས་བསལ་གྱི་ག་དམྱལ་བའི་ནང་དེ་ནས་ག་ང་དང་སྡུག་བསྔལ་ཙམ་ཞིག་མྱོང་དགོས་སེ་དེ་ནས་ག་དམྱལ་བའི་སྡུག་བསྔལ་ལ་ང་དང་འཇིགས་ཤིང་སྐྲག་ན། ད་དེ་འཇིགས་སྐྲག་སྐྱེས་ན་དམྱལ་བ་ལ་ཐར་འདོད་ཀྱི་བློ་སྐྱེ་ཅེས་སི་ཕི་ཡ་དམྱལ་བའི་སྡུག་བསྔལ་སོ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 ་ཡི་དེ་ནས་དམྱལ་བ་སྤྱིའི་སྡུག་བསྔལ་དང་དམྱལ་བ་སོ་སོའི་སྡུག་བསྔལ་ཚང་མ། རེ་རེ་ནང་རེ་རེ་ཚིར་ཚིར་ཚིར་ལ་ང་དང་དེ་ནས་ག་བདེན་པ་ཤོ་ལོ་ཀ་རེ་རེ་ནང་མང་པོ་ཞིག་གསུངས་ཡིན་ཅིག་སྐྱོད་ད་ལེ། སོང་པ་སང་ན་ད་དེ་རིང་དེ་ནས་ང་དང་ཤོ་ལོ་ཀ་88་པོ་ཁྱེར་ཏེ་ནང་མདང་ན་དེ་ནས་ག་གསུངས་ཏེ་ཡོང་མཁན་ཙོགས་ལ་དེ་ནས་ག་དམྱལ་བའི་སྡུག་བསྔལ་པོ་ཁྱེར་ཏེ་ནང་ད་ག་ཟུག་ཞིག་ཡོངས་ཏེ་ནོག་ཟེར་རན་པོ་ཅིག་ཅི་བྱས་ཏེ་ཡོངས་ཏེ་ནོག་ཟེར་རན་པོ་ཅིག་དེ་ཡག་སྔན་ལ་ཞུས་ས་ལེ། སེམས་ཅན་དམྱལ་བའི་སྡུག་བསྔལ་རྣམས། སུ་ཞིག་གིས་ནི་ཆེད་དུ་བྱས། མེ་ཚོགས་དེ་དག་ཅི་ལ་འབྱུང་། དེ་འདྲ་དེ་དག་ཐམས་ཅད་ཀྱང་། སྡིག་སེམས་ཡིན་པར་ཐུབ་པས་གསུངས། ཟེར་ཏེ་ང་དང་སྤྱོད་འཇུག་གི་ནང་འོ་ཟུག་བདེ་མོ་གསུངས་སེ་འདུག་ག་ལེ། སོང་པ་སང་ན་ད་དེ་ཀ་ན་ཁྱེར་ཏེ་ན་ད་དེ་རིང་འདི་ཀ་ན་འོ་ད་དེ་ན་སྐོར་ལ་གསུངས་ཡིན་ཅིག་དང་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་དག་ས་འདི་ཀ་ང་དང་རྩ་བའི་ནང་ཁྱེར་ཏེ་ན་མི་དགེ་འབྲས་འདི་རྣམས་ནི་ས་བོན་ནི། ལུས་ངག་ཡིད་ཀྱི་ཉེས་སྤྱད་ཁྱོད་ཀྱིས་ནི། ད་གལ་ཏེ་ང་དང་མི་སུ་དང་སུ་ཞིག་ལ་ཡང་ཧ་ལེ་ང་དང་འགྲོ་བ་སེམས་ཅན་སུ་དང་སུ་ཡིན་ན་གལ་ཏེ་རང་ཡིན་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་དེ་ན་དམིགས་བསལ་གྱི་མདང་ན་གསུངས་ཏེ་ཡོང་མཁན་ཙོགས་སེ་དེ་ནི་དམྱལ་བའི་སྡུག་བསྔལ་པོ་མྱང་ཀ་མྱང་དགོས་ཟེར་ན། དེ་སྡུག་བསྔལ་མྱོང་ཅེས་སི་རྒྱུ་ཡང་མེད་ན་སྡུག་བསྔལ་གྱི་ས་བོན་པོ་ག་ཁྱེར་ཏེ་ན་རྒྱུ་ཞིག་དགོས་ཟེར་པ་སང་ན་རྒྱུ་ཁྱེར་ཏེ་ན་ཅི་ཡོང་ནོག་ཟེར་ན་མི་དགེ་སྡིག་པ་མི་དགེ་བ་ཁྱེར་ཏེ་ན་སྡུག་བསྔལ་ཡོང་ཅེས་སི་རྒྱུའམ་ས་བོན་པོ་ཡིན་ནོག་ལེ། སོང་པ་སང་ན་ད་དེ་སྡུག་བསྔལ་ཡོང་ཅེས་སི་ཧ་ལེ་དེ་ནི་ག་མི་དགེ་བའི་ལས་ཀྱི་དེ་ནི་འབྲས་བུ་དམྱལ་བའི་སྡུག་བསྔལ་ཡོང་ཅེས་སི་ས་བོན་པོ་ཁྱེར་ཏེ་ན་རྒྱུ་ཁྱེར་ཏེ་ན་ཅི་ནོག་ཟེར་ན་ང་དང་རང་ཡིན། ཚེ་འདི་ཀ་ཡིན་ནའང་འདྲ་ཚེ་རབས་སྔ་མ་རྣམས་སུ་ཡིན་ནའང་འདྲ་ནམ་ཞིག་ན་ང་དང་ལུས་དང་ངག་ཡིད་ཀྱི་སྒོ་ནས་དེ་ནས་ག་ཉེས་པ་སྤྱད་པ་ཟེར་ན་ལུས་ངག་ཡིད་གསུམ་གྱི་སྒོ་ནས་མི་དགེ་བ་བཅོས་ཏེ་ཟེར་ཏེ་ནོག། འོ་སུས་ཟེར་ན་ད་དེ་རང་ན་རང་ཡིས་བཅོས་མཁན་པོ་རང་མྱོང་དགོས་ས་ན་མ་གཏོགས་གཞན་ནིས་བཅོ་མཁན་ཅིག་ང་དང་མྱོང་ཉན་ཅེས་མེད་པ་སང་ན་ཁྱོད་ཀྱིས་ནི་ཟེར་མཁན་པོ་ཅིག་སྐབས་སུ་བབ་པ་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་ཏེ་ཡིན་པ་སང་ན་དེ་ནས་རྒྱལ་པོ་གི་བདེ་སྤྱོད་བཟང་པོ་ཉེ་རང་ཡིན་ཟེར་ཏེ་ནོག། ཧ་ལེ། སོང་པ་སང་ན་ད་དེ་སྡུག་བསྔལ་ང་དང་སུ་དང་སུ་ཞིག་ཡིན་ན་སྡུག་བསྔལ་ལ་བདེན་པ་ང་དང་འཇིགས་ཟེར་ན་སྡུག་བསྔལ་ལ་བདེན་པ་ང་དང་སེམས་གཏིང་ན་དེ་ནས་སྐྲག་པ་སྐྱེད་ན་སེམས་གཏིང་ན་ང་དང་གཞན་དེ་སྡུག་བསྔལ་ཉིད་དུ་ད་བདེན་པ་དེ་ནས་ཧ་ཅང་དེ་ནས་འཇིགས་སྣང་ཅན་ཅིག་དང་ཧ་ཅང་དེ་ནས་བདེན་པ་མ་རུང་བ་ཞིག་དང་དེ་ནས་མ་ན་ཚེར་ཀ་ཅན་ཅིག་ད་དེ་ཟུག་གི་ནང་ཀ་སླེབས་ན་ད་བདེན་པ་རང་ད་ག་ཟུག་གི་བཟོད་ཉན་ན་ནོག་ག་ཟུག་གི་སྡུག་ཉན་ན་ནོག་རྩ་བ་ཉིད་ན་ཡོང་ཅེས་མི་ནག་བསམ་མཁན་ནི་བསམ་བློ་འཁོར་ཏེ་ཡོད་ན། ད་འཁོར་ཏེ་ཡོད་པོ་ནི་ང་དང་ཅི་ཅོ་དགོས་ཟེར་ནོག་ཟེར་ན་ཅི་ནས། ཧ་ལེ་དེ་རྡུལ་ཙམ་ཡང་མ་མཆིས་པ། འོ་ད་སོང་པ་སང་ན་དེ་ནི་དམྱལ་བའི་ནང་སྐྱེ་ཅེས་སི་དེ་ནི་ག་རྒྱུ་སྡིག་པ་མི་དགེ་བ་ཁྱེར་ཏེ་ན་མ་ན་ཉུང་ངུན་ཅིག་གང་ཡང་མེད་ན་མ་ན་སྐར་མ་གཅིག་ཀྱང་ཡང་མེད་ན་དུས་ཚོད་ཉུང་ངུན་ཅིག་གང་ཡང་མེད་ན་ཆུང་ངུ་ཞིག་གང་མ་བསགས་ཟེར་ཏེ་ནོག་ད་ཧ་ལེ། ག་ཟུག་གི་མ་བསགས་ཟེར་ན། དེ་ལྟར་སོང་པ་སང་ན་རྡུལ་ཙམ་ཞིག་མ་མཆིས་པ། དེ་ལྟར་ཉིད་ཀྱི་རྩལ་གྱིས་འབད་པར་མཛོད། དེ་ལྟར་ཉིད་ཀྱིས། ཧ་ལེ་ཉིད་ཀྱི་རྩལ་གྱིས་འབད་པ་སོང་། འོ་ད་དེ་ལ་ཁྱེར་ཏེ་ན་ང་དང་བདེན་པ་དཀའ་ངལ་བར་དོ་བརྒྱབ་སྟེ་ད་འབད་པ་ཆེན་པོའི་སྒོ་ནས་ཟེར་ན་ང་དང་ས་ལེ་ད་འབད་རྩོལ་ཆེན་པོའི་སྒོ་ནས་ཟེར་པོ་ཅིག་ད་དེ་ལ་ང་དང་བརྩོན་འགྲུས་ཆེན་མོ་བཅོས་ཏེ་དེ་ལ་ཁྱེར་ཏེ་ན་ང་དང་མ་ན་བདེན་པ་ག་ཟུག་གི་ཉན་ནོག་ལྟས་ཏེ་འོ་ད་དེ་ནི་ག་སྡིག་པ་མི་དགེ་བའི་ལས་ནམ་ཡང་མ་བསགས་ཟེར་ཏེ་ནོག། ཧ་ལེ། འོ་ད་དེ་ནས་སྡིག་པ་མི་དགེ་བའི་ལས་བསགས་ན་ཅི་ཆད་ཀྱག་ཟེར་ན་དམྱལ་བའི་ཨེ་ནི་ག་ང་སྡུག་བསྔལ་མྱོང་ཅེས་སི་རྒྱུའམ་ས་བོན་ལ་ཆད་ཀྱག་གསུངས་ཏེ། སོང་པ་སང་ན་ད་གལ་ཏེ་དམྱལ་བའི་སྡུག་བསྔལ་མྱོང་ཅེས་སི་རྒྱུའམ་ས་བོན་ལ་ཆད་ན། དམྱལ་བའི་ནང་ང་ཏང་ཆ་ཉིན་འགྲོ་བ་མེད་ན་དམྱལ་བའི་སྡུག་བསྔལ་པོ་ང་ལ་དགོས་ས་མེད་ཟེར་མཁན་པོ་ཅིག། དམྱལ་བའི་སྡུག་བསྔལ་པོ་ང་ལ་དགོས་ས་མེད་ཟེར་མཁན་གཅིག་པོ་ཡིས་ང་ཏང་ཕན་ན་མེད་ཀྱག། གལ་ཏེ་དམྱལ་བའི་སྡུག་བསྔལ་མི་དགོས་ན་དམྱལ་བའི་སྡུག་བསྔལ་ཡོང་ཅེས་སི་རྒྱུའམ་ས་བོན་པོ་ང་ཏང་མེད་མཁན་བཅོས་ཏེ་རྒྱུའམ་ས་བོན་པོ་ཁེ་ཏེ་ན་ང་ཏང་སྤངས་ཏེ། འོ་ད་མདོར་བསྡུ་ན་ང་ཏང་ཅི་ཟེར་ནོག་ད་སྡིག་པ་མི་དགེ་བའི་ལས་པོ་ཁེ་ཏེ་ན་སྤང་དགོས་འདུག། སྡིག་པ་མི་དགེ་བའི་ལས་ལ་ནམ་ཡང་འཇུག་དགོས་ས་མ་ནོག་གསུངས་ཏེ་ནོག་ད། སྐྱོད་དེ་ལེ། ད་སོང་པ་སང་ན་ད་དེ་ཡག་སྔ་ལ་ཞུས་པིན་ཧ་ལེ། དེ་ནས་ག་ང་ཏང་འགྲེལ་བ་ངོ་ནས་ནང་དེ་ན་གསུངས་ཏེ་འདུག། སོང་པ་སང་ན་དམྱལ་བའི་སྡུག་བསྔལ་འདི་རྣམས་ཅི་ལ་བརྟེན་ན་འབྱུང་སྟེ་ནོག་ཟེར་ན་ས་བོན་པོ་ཅི་ནོག་ཟེར་ན་ས་བོན་པོ་སྡིག་པ་མི་དགེ་བ་ཡིན་ནོག། ད་སྡིག་པ་མི་དགེ་བ་ཡིན་ནོག་ཟེར་མཁན་པོ་ཅིག། འོ་ན་དེ་སྡིག་པ་ལ་ག་ཟུག་ཞིག་ཡོང་ཀྱག་ཟེར་མཁན་པོ་ཅིག། ཨེ་ནི་དེ་ཡག་སྔ་ལ་ང་ཏང་ཞུས་ཏེ་ཡོངས་ཏེ་ག་མི་དགེ་བཅུ་ཨེ་ནི་ཆེན་པོར་སྤྱད་པ་ལ་དམྱལ་བ་དང་འབྲིང་སྤྱད་པ་ལ་ཡི་དྭགས་དང་ཆུང་ངུར་སྤྱད་པ་ལ་དུད་འགྲོ་སྐྱེ་ཡ་ནོག་ཟེར་མཁན་པོ་ཁེ་ཏེ་ན་ཨེ་ནི་ག་ང་ཏང་ཕྱག་དཔེ་ངོ་ན་གསུངས་ཏེ་ཡོང་ཅེས་ཡིན་ཟེར་ཏེ་དེ་ཡག་ངས་སྔ་ལ་ཞུས་པིན། འོ་སོང་པ་སང་ན་ད་དེ་རིང་ཡི་དག་ས་ང་ཏང་ཤོ་ལོ་ཀ་88པོ་སང་དེ་ན་གསུངས་ཏེ་ནོག། འོ་ད་གལ་ཏེ་ཨེ་ནི་ག་སྡིག་པ་མི་དགེ་བའི་ལས་ཨེ་ནི་མི་དགེ་བཅུ་པོ་ཁེ་ཏེ་ན་དྲག་པོའམ་ཡང་མིན་ན་ཤུགས་ཆེན་མོ་ནང་སྟོབས་ཆེན་མོ་ཞིག་བསགས་ན་ནི་འོ་ད་མདང་ན་གསུངས་མཁན་ནི་དེ་ནི་དམྱལ་བའི་ནང་སྐྱེ་ཅེས་པོ་ཁེ་ཏེ་ན་ཅང་ཟེར་དགོས་ཤེས་མེད་ཀྱག་གསུངས་ཏེ་ནོག། ག་སྡིག་པ་མི་དགེ་བ་ང་ཏང་སྟོབས་ཆེན་མོ་ཞིག་བསགས་མཁན་པོ་ཅིག། ཤུགས་ཆེན་མོ་ཞིག་བསགས་མཁན་པོ་ཅིག། འོ་དོ་དམྱལ་བའི་རྒྱུ་ཡིན་ཟེར་མཁན་པོ་ཁེ་ཏེ་ན་ང་ཏང་མདོ་དང་བསྟན་བཅོས་ཕྱག་དཔེ་མང་པོའི་ནང་སངས་རྒྱས་བཅོམ་ལྡན་འདས་དང་ཨེ་ནི་སྔར་གྱི་མཁས་པ་དང་གྲུབ་པའི་ཨེ་ནི་གོ་འཕང་མཐོན་པོར་གཤེགས་པའི་ཨེ་ནི་སྐྱེས་བུ་དམ་པ་ཚང་མས་མགྲིན་གཅིག་ཏུ་དབྱངས་གཅིག་ཏུ་གསུངས་ཏེ་སྐྱོད་དེ་འདུག་ཨ་ལེ། འོ་སོང་པ་སང་ན་ད་ཁོང་ཚང་མས་ག་ཁ་གཅིག་གྲགས་མཛད་དེ་མགྲིན་གཅིག་ཏུ་དབྱངས་གཅིག་ཏུ་ཨེ་ནི་གསུངས་ཏེ་སྐྱོད་དེ་ན་ད་དེ་ལ་ང་ཏང་ཚང་མ་ཁེ་ཏེ་ན་ཅི་ཅོ་དགོས་ཟེར་ན་ཟེར་ན་ཡིད་ཆེས་ཅོ་དགོས་ཏེ་ནོག་ཨ་ལེ། འོ་ད་ང་ཏང་ཆོས་སློབ་སྦྱོང་ཅོ་ཅེས་པོའང་ཁེ་ཏེ་ན་དག་ས་ང་ཏང་ཆོས་ཀྱི་ཡིད་ཆེས་ཡོད་ན་ཡིད་ཆེས་པོ་བརྟན་པོ་མེད་ཀྱག། མང་པོ་ཞིག་ག་ཡིད་ཆེས་ཡོང་ང་མེད་ཀྱག། ད་འོ་དེ་ཡིད་ཆེས་ཡོང་ཅེས་སི་ཕི་ཡ་ང་ཏང་ཚང་མ་དེ་ཚང་མ་ཤེས་ཏེ་ཨེ་ནི་འཇིག་རྟེན་འདི་ཀ་ན་ང་ཏང་ལས་ཀྱི་འབྲས་བུ་སྨིན་སྟངས་ཚང་མ་ང་ཏང་མཐོང་ངན་པོ་ཅིག། འོ་ད་དེ་ཀ་ན་ཨེ་ནི་ང་ཏང་ཁེ་ཏེ་ན་ཅི་ཡོང་ང་ནོག་ཟེར་ན་ད་ལས་འབྲས་ལ་ཡིད་ཆེས་ཡོང་ང་ནོག། དཔེར་ན་མདང་དེ་རིང་གི་དུས་ཚོད་ལ་ང་ཏང་མི་ཡུལ་འཇིག་རྟེན་འདི་ཀ་དེ་ན་ཚོ་ལ་ང་ཏང་ལ་དྭགས་འདི་ཀ་རྒྱ་གར་འདི་ནང་ང་ཨེ་ནི་སྡུག་བསྔལ་དཔག་ཏུ་མེད་མཁན་མྱོང་མཁན་ཙམ་ཞིག་འདུག། ད་འོ་དེ་ཚང་མ་ཁེ་ཏེ་ན་བདེན་པས་ནོག། ད་མི་ཞིག་གིས་ཅི་གཏོང་ཞིག་བདེན་པོ་ཞིག་ན་ཁོ་སྡུག་བསྔལ་མིང་ན་བཏང་མཁན་ད་སུའང་མེད་ཀྱག། རང་ནང་རང་སྐྱེ་བ་སྔན་མ་ན་ལས་ངན་པ་མང་པོ་བསགས་ཏེ་སྡིག་པ་མི་དགེ་བ་མང་པོ་བསགས་ཏེ་ཡོད་པ་སང་ན་འོ་དེ་དབང་གིས་ང་ཏང་སྡུག་བསྔལ་སྣ་ཚོགས་པ་ཞིག་མྱོང་དགོས་འདུག་ག་ལེ། ད་སོང་པ་སང་ན་ད་དེ་རིང་འདི་ཀ་ན་ཁེ་ཏེ་ན་ག་གལ་ཏེ་ཁྱེད་རང་དམྱལ་བ་ཡི་དྭགས་དུད་འགྲོ་རྣམས་ཀྱིས་དེ་ན་དམིགས་བསལ་གྱི་དམྱལ་བའི་སྡུག་བསྔལ་པོ་ལ་འཇིགས་ན་དམྱལ་བའི་སྡུག་བསྔལ་པོ་ཨེ་ནི་ཧ་ཅང་སྐྲག་པ་སྐྱེད་ན་དམྱལ་བའི་སྡུག་བསྔལ་པོ་བདེན་པ་ཨེ་ནི་དེ་ཟུག་མྱོང་ན་ད་ང་བདེན་པ་རང་རྩ་བ་ཉིད་ན་འགྲིག་ཆ་མི་ནུག་བསམ་ན། འོ་ད་དམྱལ་བའི་སྡུག་བསྔལ་མྱོང་ཅེས་སི་རྒྱུ་སྡིག་པ་མི་དགེ་བ་སྟོབས་ཆེན་མོ་མ་བསགས་ཟེར་དང་། མདོར་བསྡུ་ན་མི་དགེ་བཅུ་ཨེ་ནི་དྲག་པོ་མ་བསགས་ཟེར་དང་། མི་དགེ་བཅུ་སྟོབས་ཆེན་མོ་མ་བསགས་ཟེར་དང་། ད་འོ་ན་མི་དགེ་བཅུ་སྟོབས་ཆེན་མོ་བསགས་ན་ང་ཏང་ད་མི་དགེ་བཅུ་ངེད་ཅག་ཚང་མས་མཁྱེན་ན་ནོག་པ། ཨིན་ནའང་འདི་ཡང་སྔན་ལ་ང་ཏང་ཞུས་ཏེ་ཡོངས་ཏེ་ནོག། སོང་པ་སང་ན་ལུས་ཀྱི་ལས་ནི་རྣམ་པ་གསུམ། ངག་གི་རྣམ་པ་བཞི་དང་ནི། གང་ཡང་ཡིད་ཀྱི་རྣམ་གསུམ་ལ། མི་དགེ་བཅུ་པོ་སོ་སོར་བཤགས་ཟེར་ང་ཏང་ཤོ་ལོ་ཀ་ཅིག་སྐྱོར་ར་མེད་ད་བཤགས་པ་ཕུལ་ལ་མཛད་ཙ་ན། འོ་དེ་ན་ཅི་གསུངས་ཏེ་ནོག་ཟེར་ན་ལུས་ཀྱི་ལས་ནི་རྣམ་པ་གསུམ་ཟེར་མཁན་པོ་ཅིག་མི་དགེ་བཅུའི་ནང་སྲོག་གཅོད་པ། མ་བྱིན་པ་ལེན་པ། ཨེ་ནི་ལོག་པར་གཡེམ་པ་ཟེར་མཁན་པོ་གསུམ་པོ་ཁེ་ཏེ་ན་ང་ཏང་ལུས་ཀྱི་སྒོ་ན་ཅོ་ཅེས་སི་དེ་ནི་མི་དགེ་བ་གསུམ་ཨིན་ནོག། རྫུན། ཕྲ་མ། ཚིག་རྩུབ། ངག་འཁྱལ་ཟེར་མཁན་པོ་ཅིག་ངག་གི་སྒོ་ནའམ་ཡང་མེད་ན་སྤེ་ར་བཏང་བཟོ་འདུག་བཟོའི་ཀ་ན་ང་ཏང་ཨེ་ནི་སྡིག་པ་མི་དགེ་བ་བསགས་སྟངས་ཡོད་པ་སང་ན་འོ་དེ་ཀ་ན་རྫུན་ལ་ཆད་ཀྱག་བར་བ་ལ། ཕྲ་མ་ཆད་ཀྱག་བར་བ་ལ། ཚིག་རྩུབ་པ་ཆད་ཀྱག་བར་བ་ལ། ངག་འཁྱལ་ལ་ཆད་ཀྱག། དེ་ན་ཙོགས་ལ་ང་ཏང་ཡིད་ཀྱི་མི་དགེ་བ་གསུམ་ཟེར་མཁན་པོ་ཅིག་བརྣབ་སེམས། གནོད་སེམས། ལོག་ལྟ་ཟེར་མཁན་པོ་ཅིག་ཡང་ཡིད་ཀྱི་སྒོ་ན་ཨེ་ནི་མི་དགེ་བ་གསུམ་པོ། འོ་ད་འོ་དེ་ཉེས་པའམ་ཡང་མེད་ན་ཉེས་པ་ཟེར་ན་ང་ཏང་སྐྱོན་ཡང་མེད་ན་སྡིག་པ་ལ། འོ་ཟུག་གི་སྡིག་པ་ང་ཏང་སྤྱད་པ་ཧ་ལེ། ད་དེ་ན་སྤྱད་པ་ཟེར་མཁན་པོ་ཅིག་ང་ཏང་བསགས་ཏེ་ཡང་མེད་ན་ང་ཏང་དོ་བཅོས་ཏེ། འོ་སྡིག་པ་མི་དགེ་བ་བསགས་ཏེའམ་ཡང་མེད་ན་སྤྱད་དེ་ལུས་ངག་ཡིད་ཀྱི་སྒོ་ན་སྡིག་པ་མི་དགེ་བ་བཅུ་བསགས་ཏེ་ཨེ་ནི་ཆེན་པོ་སྤྱད་པ་ཡིན་ན་འོ་ད་དེ་ནི་རྒྱལ་པོ་ཉེ་རང་གཙོས་པའི་ཉེ་ཞང་སུ་དང་ང་ཏང་སུ་དང་སུ་ཞིག་ཡིན་ན་ཡང་དམྱལ་བའི་ནང་སྐྱེ་བ་ནོག་ཟེར་ཏེ་ནོག། སོང་པ་སང་ན་ད་དེ་སྐྱེ་ཅེས་པོ་ང་ཏང་མཐོང་ཡིན་ཅིག་ཧ་གོ་ཡིན་ཅིག་ཡོད་ན་འོ་ད་དེ་ཀ་ན་ཨེ་ནི་སྡིག་པ་མི་དགེ་བ་དེ་དག་རྡུལ་ཙམ་ཞིག་ཡང་མ་ན་ང་ཏང་ཕྲ་མོ་ཙུན་ཅིག་ཡང་ཡང་མ་ན་ཆུང་ངུན་ཅིག་ཡང་མ་བསགས། རྡུལ་ཙམ་ཡང་ མ་མཆིས་ཟེར་མཁན་པོ་ཅིག་མ་བསགས་ཟེར་ཏེ་ནོག་ཧ་ལེ། མ་མཆིས། ཧ་ལེ། འོ་ད་དེའང་ཁེ་ཏེ་ན་ཉེ་རང་ཨིན། རྒྱལ་པོ་ཉེ་རང་སོགས་པའི་ད་ང་དང་ཚང་མ་ས་ལེ། ཉིད་ཀྱིས་རྩལ་མ་ནེ་ཅི་བ་གང་གསུམ་བས་ཏེ་ཡང་མ་བསགས་ཟེར་དོ། ད་ཅི་བཅོས་ཏེ་ཡང་མ་བསགས་ཟེར་ཏེ་ནོག་ཧ་ལེ། རྩལ་གྱི་རྩལ་གང་ཟག་ཉིད་དེ་ལྟར་ཉིད་ཀྱིས་རྩལ་ཏེ་ཟེར་ཏེ་ནོག་ཧ་ལེ། འོ་ད་ནུས་པ་ཅི་ཡོད་ཀྱི་ང་དང་མ་ན་འབད་པ་ཆེན་མོ་བཅོས་ཏེ་བརྩོན་འགྲུས་ཆེན་མོ་བཅོས་ཏེ་དགེ་བ་བཅུ་སོགས་མ་གཏོགས་མི་དགེ་བ་བཅུ་ད་དེ་ལ་ལྡོག་ཐབས་བཅོས་ཏེ་མི་དགེ་བ་བཅུ་ད་ཙམ་ངན་ཅི་བས་ཏེ་ཡང་མ་ན་མི་བསགས་ཅེས། མི་དགེ་བ་བཅུ་ཅི་བས་ཏེ་ཡང་མི་ཡོང་ཅེས་སི་ཐབས་ལ་བརྩོན་ཟེར་ཏེ་ནོག་ད་ག་དོན་དག་འོ་དེ་གསུངས་ཏེ་ནོག་སོང་པ་སང་ན་ད་མ་བརྩོན་ན་ཅི་ཆེད་ཀྱག་ཟེར་ན་སྡིག་པ་མི་དགེ་བ་བཅུ་བསགས་ཀྱག་སྡིག་པ་མི་དགེ་བ་བཅུ་ག་བསགས་ན་འོ་དེ་ནེ་དེ་ང་དང་ནི་དག་ས་ཀུན་སློང་ཡང་ཚང་སྟེ་ཡོད་དེ་ནོག་དངོས་གཞི་ཡང་ཤུགས་སེམས་དྲག་པོ་ཡོད་དེ་ནོག་ཨེ་ནི་མཇུག་པའི་ཀ་དེ་ཀ་ང་དང་ཟེར་ནི་དེ་འོང་ལ། ཡང་ད་ང་འགྲིག་ཧ་ལ་ང་དོ་ཅོ་ཉན་ཧ་ལ་བསམ་མཁན་པོ་ཅིག་ཨེ་ནི་དེ་ཀ་དགའ་བ་ཡང་ཡོང་ཡོད་པ་སང་ན་ཨེ་ནི་ད་ང་དང་དེ་སྡིག་པ་མི་དགེ་བ་ཁེ་ཏེ་ན་སྤུས་དག་པོ་ཞིག་ཆེད་ཀྱག་པ། ཨེ་ནི་སྟོབས་ཆེན་མོ་ཞིག་ཆེད་པ་སང་ན་ཨེ་ནི་ད་སྡིག་པ་མི་དགེ་བ་བཅུ་པོ་སྟོབས་ཆེན་མོའམ་ཨེ་ནི་ག་སྤུས་དག་པོ་ཞིག་ཆེད་ན་དེའོ་ཁེ་ཏེ་ན་དམྱལ་བའི་ནང་སྐྱེ་ཅེས་སི་ཨེ་ནི་རྒྱུ་ཡོད་ནང་མེད་ནང་ག་ང་དང་སྟོན་ཐོག་བཏབ་ཙ་ན་ས་བོན་པོ་ཡོད་ནང་མེད་ནང་ཨིན་མཁན་ཙོགས་ལ་རྒྱུའི་གཙོ་བོ་ཙོགས་པོ་ཆེད་པ་སང་ན། འོ་ད་ང་དང་ལུས་ངག་ཡིད་གསུམ་གྱི་ཉེས་སྤྱོད་ཡང་མེད་ན་སྡིག་པ་མི་དགེ་བའི་ལས་པོ་ཁེ་ཏེ་ན་ཅི་ཡ་ཆེད་ཀྱག་ཟེར་ན་དམྱལ་བའི་ནང་སྐྱེ་ཅེས་སི་ལས་འོ་ཡོད་ནང་མེད་ནང་བོ་ལ་ཆེད་པ་སང་ན་འོ་ད་དེ་ཀ་ན་ང་དང་དག་ས་ཨེ་ནི་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དངོས་སུ་གསུངས་ས་ད་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་ཏེ་ནོག་ད། མདོར་བསྡུ་ན་ང་དང་ཚང་མ་ལ་གསུངས་ཏེ་ཨིན་པ་སང་ན་ཨེ་ནི་ཅི་གསུངས་ཏེ་འདུག་ཟེར་མཁན་པོ་ཅིག་ད་ཁྱེད་རང་མ་ན་ཅི་བས་ཏེ་ཡང་སྡིག་པ་མི་དགེ་བ་བཅུ་ད་མ་ན་མ་བསགས་གསུངས་ཏེ་འདུག་ག། དེ་ལྟར་ཉིད་ཀྱི་རྩལ་གྱིས་འབད་པར་མཛོད་ཟེར་པ་སང་ཅི་བས་ཏེ་ཡང་ཧ་ལེ་འབད་རྩོལ་དུ་མ་བཅོས་ཏེ་བདེན་པ་མ་ན་ནུས་པ་ཅི་ཡོད་བཅོས་ཏེ་སྡིག་པ་མི་དགེ་བའི་ལས་ལ་ནམ་ཡང་མ་འཇུག་སྡིག་པ་མི་དགེ་བའི་ལས་པོ་ནམ་ཡང་མ་བསགས། སྡིག་པ་མི་དགེ་བའི་ལས་པོ་ཀ་བསགས་ཏེ་ཀ་ཆ་ན་ནི་ཞག་ཞིག་ཞག་ཅིག་ན་ཉེ་རང་ཤི་བའི་དུས་ཚོད་ཅིག་སླེབས་ཆ་ན་འོ་དེ་ཤི་བའི་དུས་ཚོད་དེ་ན་ཨེ་ནི་ཆ་ས་ནི་བདེ་འགྲོ་བ་དང་ངན་འགྲོ་བ་གཉིས་ཡོད་དེ་ནོག་སོང་པ་སང་ན་ཉེ་རང་ངན་འགྲོའི་ནང་ཆ་ཅེས་པོ་ལ་གཏན་འཁེལ་ཏེ་ནོག། འོ་ད་ཉེ་རང་སྡིག་པ་མི་དགེ་བ་བཅུ་མ་བསགས་ག་སྡིག་པ་ལས་ལ་འཛེམ་མིན་གྱི་དཀར་པོ་དགེ་བ་བཅུ་བསགས་ག་ཆ་ན་ནི་ཞག་ཞིག་ན་ཞག་ཞིག་ང་དང་སྐྱེ་བ་ཕྱི་མའི་ལམ་ཡ་ཏོ་སུའང་ཁྲིད་ཅེས་མེད་པ་ང་དང་རང་གཅིག་པོ་ཆ་དགོས་ཟེར་པ་སང་ན་འོ་དེ་ཙ་ན་དེ་ནི་བདེན་པའི་རང་ང་དང་དེ་ནི་ག་ད་ག་ལེ་ཧ་ལེ་དེ་ནི་ང་དང་སྡིག་པ་མི་དགེ་བའི་ལས་པོ་འོ་ཟུག་གི་མ་བསགས། ད་གང་ཅི་མདོར་བསྡུ་ན་སྡིག་པ་མི་དགེ་བའི་ལས་བསགས་ན་འོ་ད་ཅི་ཆ་ནོག་ཟེར་ན་ཨེ་ནི་བདེན་པའི་ང་དང་སྐྱེ་བ་སྟིང་མ་དེ་ནི་ག་མ་ཤི་ཨེ་ནི་འདུག་ས་མེད་ཀྱག་ཤི་ཨེ་ནི་ཤི་སྟེ་སྟིང་ན་སྐྱེ་བ་ནེན་དགོས་ས་ནོག། སྐྱེ་བ་ནེན་ཙ་ན་སྐྱེ་བ་བཟང་པོ་དང་ངན་པ་གཉིས་ནེན་ཅེས་པ་སང་ན་ཨེ་ནི་སྡིག་པ་མི་དགེ་བའི་ལས་བདེན་པ་ང་དང་དེ་ནི་སྟོབས་ཆེན་མོའམ་ཤུགས་ཆེན་མོ་བསགས་ཏེ་ཡོད་ན་ནི་ཨེ་ནི་སྐྱེ་བ་སྟིང་མ་ངན་སོང་ང་སྐྱེ་དགོས་ཤེས། ངན་སོང་ངི་ནང་ཨེ་ནི་དམྱལ་བའི་ནང་སྐྱེ་དགོས་ཤེས། དམྱལ་བའི་ནང་དེ་ནི་ག་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཡོད་པ་སང་ན་ད་འོ་དེ་ངུ་ནི་ནང་གལ་ཏེ་ང་དང་སྐྱེ་ཀ་སྐྱེ་ན་ནི་ཨེ་ནི་དེའི་སྡུག་བསྔལ་ཚང་མ་ཨེ་ནི་ལོ་བརྒྱ་ཕྲག་སྟོང་ཕྲག་ཁྲི་ཕྲག་འབུམ་ཕྲག་ཚུགས་པ་མྱང་ང་ཅིག་ཨེ་ནི་འདུག་དགོས་ཟེར་པ་སང་ན་ད་དག་ས་ན་ང་དང་ཅི་ཟེར་ན་ཏན་ཏན་ཏིག་ཏིག་བཅོས་ཏེ་ད་བསམ་བློ་ཏན་ཏན་ཏིག་ཏིག་ང་དང་རང་ན་རང་བསམ་བློ་བསྒྲིམས་ཏེ་རང་ན་རང་བསམ་བློ་འཁོར་བཅུག་སྟེ་འོ་ད་ཉི་མ་རེ་རེ་ནང་སྔ་ཐོག་ཕི་ཐོག་རེ་རེ་ནང་ང་དང་ནི་སྡིག་པ་མི་དགེ་བའི་ལས་ཨེ་ནི་བསགས་ཅེས་ལ་འཛེམ་དགོས་ཏེ་ནོག། སྡིག་པ་མི་དགེ་བའི་ལས་བསགས་ཅེས་ལ་བདེན་པའི་དེ་ནི་ང་དང་ཟོན་བཅོ་དགོས་ཏེ་ནོག། གལ་ཏེ་དེ་མ་བཅོ་ན་ང་དང་སྣང་མེད་བཅོས་ཏེ་ཆ་ན་ཨེ་ནི་ཞར་དང་ཞོར་ལ་རེད་དང་ཞོར་ཙོགས་ལ་ང་དང་འོ་དེ་ཀ་ན་ལས་ངན་པ་མང་པོ་ཞིག་ཨེ་ནི་བསགས་ཆེད་པ་སང་ན་ཨེ་ནི་ད་དེ་ཀ་ན་ཞག་ཞིག་ན་ཞག་ཞིག་ཨེ་ནི་ད་བདེན་པའི་ཨེ་ནི་ད་རང་ཨ་ཁ་ཟེར་འགྱོད་པ་སྐྱེ་ཅེས་ཞིག་མ་གཏོགས་ཨེ་ནི་ད་དེ་ཀ་ན་ང་དང་ཅང་བཅོ་ཐབས་ཅང་ཡོང་ང་མེད་ཀྱག། གལ་ཏེ་ང་དང་ག་སྡིག་པ་མི་དགེ་བའི་ལས་པོ་བསགས་ཚར་ཏེ་སྟིང་ན་ཨེ་ནི་ད་དེའོ་དཀགས་པོ་ཆེད་ཀྱག། ཨེ་ནི་སྟིང་ན་སྡུག་བསྔལ་མ་མྱོང་བ་སྡུག་བསྔལ་མྱོང་ཅེས་ཁོ་རང་མེད་ཀྱག། སོང་པ་སང་ན་ད་དེ་ཀ་ན་ཨེ་ནི་ང་དང་དེ་སྔ་ལ་ངས་དེ་ནི་ག་ཨེ་ནི་བཅོམ་ལྡན་འདས་ཀྱིས་ང་དང་མདོའི་ནང་ལུང་ཅིག་ཨེ་ནི་ཞུས་པིན། འོ་དེ་ངུན་མ་ཁག་ཅན་འདུག་ག་ལེ། དཔེར་ན་སངས་རྒྱས་སི་མདོའི་ནང་ཅི་གསུངས་འདུག་ཟེར་ན་དགེ་སློང་དག། ལས་ནི་ས་ལ་མི་སྨིན། རྡོ་ལ་མི་སྨིན། ཟིན་པའི་ཕུང་པོ་འབའ་ཞིག་ལ་སྨིན། སོང་པ་སང་ན་འོ་ད་ང་དང་ལས་བསགས་ཏེ་ཡོད་ཀ་ནི་རྣམ་སྨིན་གྱི་འབྲས་བུ་ཁེ་ཏེ་ན་རྡོ་ལ་སྨིན་ན་མ་ནོག། ས་ལ་སྨིན་ན་མ་ནོག། ཆུ་ལ་སྨིན་ན་མ་ནོག། ག་ང་དང་རང་ངི་ཨེ་ནི་ལུས་རྟེན་འདི་ང་དང་རང་ངི་སྟེང་དུ་སྨིན་ན་ནོག་མ་གཏོགས་ང་དང་བསགས་ཀ་ནི་ལས་པོ་ཁེ་ཏེ་ན་དེ་ལས་པོ་ང་དང་བསགས་འབྲས་བུ་ཁེ་ཏེ་ན་རྡོ་དང་ས་དང་ཆུ་དང་ཤིང་ལ་སྨིན་ན་མ་ནོག་གསུངས་ཏེ་འདུག་ག་ལེ། འོ་སོང་པ་སང་ན་ད་རང་ངི་བསགས་མཁན་ནི་ལས་ཀྱི་རྣམ་སྨིན་པོ་འབྲས་བུ་ཁེ་ཏེ་ན་འོ་ད་རང་ན་རང་ངི་མྱོང་དགོས་ས་ནོག། རང་ན་རང་ངི་སྨིན་ནེ་སྨིན་པ་སང་ན་འོ་ད་རང་ན་རང་ང་དང་གྱོང་ཕོག་མཁན་ཅིག་གྱོང་ཁུར་མཁན་ཅིག་སུའང་མེན་པ་སང་ན་འོ་དེ་ཀ་ན་ད་ང་དང་དག་ས་ན་འོ་ད་བསམ་བློ་ཅི་འཁོར་དགོས་ཏེ་ནོག་ཟེར་ན་འོ་དེ་ནི་འོ་དེ་ག་ཁེ་ཏེ་ན་ང་དང་དེ་ནི་ག་སྡིག་པ་མི་དགེ་བའི་ལས་པོ་ཁེ་ཏེ་ན་ཙམ་ཉན་དེ་ནི་ག་མ་བསགས་ཅེས་དེ་ལ་ཙམ་ཉན་ང་དང་འཛེམ་ཉན་མཁན་ནི་མི་ཡོད་ན་འོ་དེ་ཁེ་ཏེ་ན་ང་དང་ཅི་ནོག། ཆོས་པོ་ཤེས་པའི་རྟགས་པོ་འོ་དེ་ནོག། ང་དང་ཆོས་སྦྱང་ན་སྦྱང་གོ་ཆོད་མཁན་ནི་རྟགས་པོ་འོ་དེ་ནོག་ཨ་ལེ། སོང་པ་སང་ན་ཡང་ག་ང་དང་སྟོད་རྒྱུན་ན་ཧ་ལེ་ག་ཁེ་ཏེ་ན་ང་དང་དག་ས་ག་མི་དགེ་བ་10་ཆེན་པོ་སྤྱད་པ་ལ་དམྱལ་བ། ཆུང་ངུ་འབྲིང་སྤྱད་པ་ལ་ཡི་དྭགས། ཆུང་ངུར་སྤྱད་པ་ལ་དུད་འགྲོ་ཟེར་མཁན་པོ་ཅིག་ངན་སོང་གསུམ་གྱི་སྟེང་དུ་ངན་སོང་གསུམ་གྱི་ནང་དུ་ང་དང་སྐྱེས་ན་འོ་ད་དེ་ལས་ཀྱི་རྒྱུ་ཅི་ནོག་ཟེར་ན་ད་ང་དང་རྒྱུ་ཤེས་ཏེ་འདུག་གོ་ཤེས་པོ་ཁག་ཅན་སོང་པ་སང་ན་འོ་མི་དགེ་བ་10་ནོག་ཨ་ལེ། ད་མི་དགེ་བ་10་ནང་དག་ས་ཞུས་ཏེ་ཡོང་མཁན་སྟོད་རྒྱུན་ན་ང་དང་ཞུ་ཆ་མེད་ན། ས་བོན་ཚ་བ་རྣམས་ཀྱིས་ནི། འབྲས་བུ་ཚ་བ་སྐྱེད་པར་འགྱུར། ས་བོན་མངར་བ་རྣམས་ཀྱིས་ནི། འབྲས་བུ་མངར་བ་སྐྱེད་པར་འགྱུར་གསུངས་ཏེ་འདུག་ཨ་ལེ། ཧ་ལེ། འོ་ད་དཔེར་ན་ང་དང་ས་བོན་ནི་རྒྱུ་ག་ཚ་བ་ཟེར་ན་ང་དང་གཉེར་མ་ཟེར་ར་ཙོགས་འོ་ཟུག་བཏབ་ན་འབྲས་བུའང་ཁོ་ཚན་ཏེག་གཉེར་མ་ཞིག་སྐྱེས་ཏེ་ཡོང་འདུག་མ་གཏོགས་ས་བོན་པོ་ཁེ་ཏེ་ན་གཉེར་མ་བཏབ་ཟེར་ན་འབྲས་བུ་མངར་མོ་ཞིག་སྐྱེ་ཡ་མི་ནུག་ག་ཟེར་དང་། འོ་ད་ང་དང་ས་བོན་པོ་ཅུ་ལིའི་ས་བོན་ཙོགས་ལག་རྩེ་དཀར་པོ་ཙོགས་བཏབ་ན་འབྲས་བུ་ཁེ་ཏེ་ན་ཚན་ཏེ་སྐྱེ་ཡ་མི་ནུག་ག། འབྲས་བུ་ཁེ་ཏེ་ན་འོ་ཅུ་ལི་མངར་མོ་རང་སྐྱེ་རུག་མ་གཏོགས་ཡང་འབྲས་བུ་གཉེར་མ་ཙོགས་ཚན་ཏེ་རིགས་སྐྱེ་ཡ་མི་ནུག་ག་ཟེར་དང་། དེ་ན་ཙོགས་ལ་ང་དང་རྒྱུ་དགེ་བ་ཞིག་བསགས་པ་ན་ཕར་ལ་འབྲས་བུ་བདེ་བ་ཞིག་འབྱུང་བ་ནོག་མ་གཏོགས་སྡུག་བསྔལ་ཞིག་འབྱུང་བ་མ་ནོག། རྒྱུ་མི་དགེ་བ་བསགས་པ་ལ་བརྟེན་ན་འབྲས་བུ་སྡུག་བསྔལ་ཞིག་འབྱུང་བ་ནོག་མ་གཏོགས་བདེ་སྐྱིད་ཅིག་རྩ་བ་ཉིད་ནས་ཡོང་བ་མ་ནོག་ཟེར་དང་། ཧ་ལེ། འོ་ད་སོང་པ་སང་ན་ད་དེ་ཀ་ན་ང་དང་སྡིག་པ་མི་དགེ་བའི་ལས་ག་ཟུག་ཞིག་བསགས་ཏེ་ཡོད་ན་འོ་དཀར་པོ་དང་དཀར་པོ་དགེ་བ་དང་ནག་པོ་མི་དགེ་བ་ཅི་ཞིག་བསགས་ཏེ་ཡོད་ན་ཡང་འབྲས་བུའང་འོ་དེ་ནི་བདེ་བ་དང་སྡུག་བསྔལ་པོ་འོ་ཟུག་གི་འབྱུང་བ་ནོག་གསུངས་ཏེ་ནོག། ཧ་ལེ། སོང་པ་སང་ན་ད་སྡིག་པ་མི་དགེ་བའི་ལས་ང་དང་ག་ཟུག་ཞིག་བསགས་ཏེ་ཡོད་ན་འོ་ད་དེ་ནི་འོ་ད་ང་དང་འོ་དེ་ཀ་ན་དེ་ནི་ང་དང་རང་ངིས་མི་བསགས་ཅེས། ཡང་བར་བར་ལ་ང་དང་རང་ངིས་མ་བསགས་ན་ཡང་གཞན་ནི་བསགས་མཁན་ཀུན་ལ་ཡང་ང་དང་འོ་དེ་ཁོས་བདེ་མོ་དེ་འགྲིག་བཅོས་ཏོག་ཧ་ལ་ཁོས་ཁོ་དང་གཅིག་ག་རྡུང་སྟོག་པ་དེ་འགྲིག་སོང་ཏོག་ཧ་ལ་བསམ་སྟེ་ཡོད་ན། ང་དང་གཞན་ནི་སྡིག་པ་མི་དགེ་བའི་ལས་བསགས་མཁན་པོ་ལ་ང་དང་དེ་ལ་དགའ་བ་སྒོམས་ཏེ་རྗེས་སུ་ཡི་རང་སྒོམ་ན་འོ་ད་དེ་ཀ་རྗེས་སུ་དགའ་བ་སྒོམ་ན་ང་དང་ཡང་སྡིག་པ་བསགས་ཀྱག། ང་དང་བཅོ་དང་མ་བཅོས་ཀྱག། ད་ཁོ་གཞན་ནི་བཙོག་པོ་བཅོ་མཁན་པོ་ལ་ང་དང་སེམས་ནང་ལ་དགའ་བ་སྒོམ་ན་དེ་སེམས་ནང་ལ་ཐད་པོ་ཡོང་ན་ཡང་དེ་ཀ་ན་ང་དང་ལས་ཡང་བསགས་མཁན་ནང་ཙོགས་ཤིག་ང་དང་སང་བསགས་མཁན་ཆེད་ཀྱག། བར་བར་ལ་ཡང་ང་དང་མང་པོ་ཞིག་ག་མ་ཤེས་པ་རྨོངས་པའི་དབང་གིས་དེ་ཡོང་འདུག་ག་ལེ། སོང་པ་སང་ན་དུས་རྒྱུན་ན་ང་དང་དེ་གསུངས་ཏེ་འདུག་ག་ལེ། དཔེར་ན་དག་སའི་མདོ་ངོ་ནས་ན་ཕྱག་དཔེ་ངོ་ནས་ན་གཞན་དག་བྱེད་ཀྱང་མཁས་པ་ཡིས། རྗེས་སུ་དགའ་བར་མི་བྱའོ། འོ་ད་གཞན་དག་བྱེད་ཀྱང་མཁས་པ་ཡིས། རྗེས་སུ་དགའ་བར་མི་བྱའོ་ཟེར་པོ་ཅི་ཅི་དང་མི་གཞན་ནི་སྡིག་པ་མི་དགེ་བ་ཞིག་བསགས་ཏེ་ཡོད་ན་འོ་དོ་ལ་ང་དང་ཁོའི་རྗེས་སུ་ང་དང་སང་དེ་ལ་དགའ་བ་སྒོམ་ན། ང་དང་སང་དེ་ལ་རྗེས་སུ་ཡི་རང་སྒོམ་ན་འོ་ད་ཁོས་བསགས་མཁན་ནི་ལས་པོ་ཙོགས་ཤིག་ཡང་ང་དང་བསགས་ཆེད་ཀྱག། འོ་ད་མི་གཞན་ནི་དགེ་བ་དྲག་པོ་ཞིག་བཅོས་ཏེ་ཡོད་ན་དེ་ལ་ང་དང་དགའ་བ་སྒོམ་ན་ཁོས་བསགས་མཁན་ནི་དགེ་བ་ནང་བཞིན་ཅིག་ང་དང་ཡང་དགེ་བ་ཞིག་ཐོབ་པའི་ཀྱག། སོང་པ་སང་ན་དགེ་བའི་ཕྱོགས་ལ་ཡིན་ནའང་དེ་ན་ནོག། མི་དགེ་བའི་ཕྱོགས་ལ་ཡིན་ནའང་དེ་ན་ནོག། སོང་པ་སང་ན་ལུས་དང་ངག་དང་ཡིད་རྣམས་ཀྱིས། དཀར་པོ་རྣམ་གསུམ་རྟག་ཏུ་བྱ། གང་དག་དགེ་བ་སྤྱོད་བྱེད་པ། གཞན་དག་ལ་ཡང་ཡི་རང་བྱ། འོ་ད་ང་དང་སོང་པ་སང་ན་ལུས་དང་ངག་དང་ཡིད་ཀྱི་གསུམ་ཡང་དུས་དང་རྣམ་པ་ཀུན་ཏུ་དཀར་པོ་དགེ་བ་སྤྱོད། དཀར་པོ་དགེ་བ་སོགས། དེ་བསགས་མ་ཟད་གཞན་ལུས་ངག་ཡིད་གསུམ་གྱི་སྒོ་ནས་དཀར་པོ་དགེ་བ་སྤྱད་མཁན་ཡོད་ན་དེ་ལ་ང་དང་ཁེ་ཏེ་ན་ག་རྗེས་སུ་ཡི་རང་སྒོམས། དེ་ལ་ང་དང་དགའ་བ་སྒོམས། སྒོམ་ན་ཁོ་ལ་དགེ་བ་ཙམ་ཞིག་ཐོབ་སྟེ་ཡོད་ན་ང་དང་དགེ་བ་ཐོབ་པ་ནོག། གལ་ཏེ་མི་གཞན་གྱིས་སྡིག་པ་མི་དགེ་བ་སྤྱོད་མཁན་པོ་ལ་ང་དང་དགའ་བ་སྒོམ་ན་ང་དང་སྡིག་པ་མི་དགེ་བ་བསགས་ནོག། སོང་པ་སང་ན་རང་གིས་མ་བསགས་མ་ཟད་ང་ལས་སྡིག་པའི་ཕྱོགས་ཡིན་ན་རང་གིས་མི་བསགས་ཅེས་མ་ཟད་གཞན་བསགས་མཁན་ལ་ཡང་དགའ་བ་དང་རྗེས་སུ་ཡི་རང་མ་སྒོམ། དཀར་པོ་དགེ་བའི་ཕྱོགས་ཡིན་ན་རང་གིས་ཙམ་ཉན་བསགས་མ་ཟད་གཞན་བསགས་མཁན་ཀུན་ལ་དགའ་བ་དང་རྗེས་སུ་ཡི་རང་སྒོམ་ཟེར་ཏེ། འོ་སོང་པ་སང་ན་ད་ང་དང་དཀར་པོ་དགེ་བའི་ཆོས་ག་ཟུག་ཞིག་ཡིན་ན་ཡང་ཧ་ལས་མདོར་བསྡུ་ན་ག་དེ་ཀ་ཁེ་ཏེ་ན་ང་དང་ད་ཆོས་ཤེས་ན་འོ་ད་ང་དང་ག་ཁེ་ཏེ་ན་སྐྱེ་བ་སྟིང་མ་བདེ་འགྲོ་དང་ངན་འགྲོ་ཁེ་ཏེ་ན་ང་དང་རང་ལག་པ་ཡོད་དེ་ནོག་གསུངས་ཏེ་ནོག་ད། ཧ་ལས་ང་དང་རང་དུས་རྒྱུན་ན་ང་དང་གསུངས་ཏེ་བདག་ཉིད་བདག་གི་མགོན་ཡིན་གྱི། གཞན་ནི་སུ་ཞིག་མགོན་དུ་འགྱུར། འོ་ད་རང་ནང་རང་ཐར་པའི་ལམ་མ་སྐྱེལ་ན་ཡང་འདྲ། རང་ནང་རང་འོ་ད་ངན་སོང་དམྱལ་བ་ཡི་དྭགས་དུད་འགྲོའི་ནང་སྐྱེལ་ན་སུའི་ལག་པ་འདུག་ཟེར་ན་ང་དང་རང་གི་ལག་པ་འདུག་གསུངས་ཏེ་ནོག་ལེ། འོ་ད་ང་ཏང་རང་གི་ལག་པ་ཡོད་དང་ཡོད་དེ་ནོག་ག། དཔེར་ན་ང་ཏང་ཕྲུ་གུ་ཞིག་ཧ་ལེ་ག་ང་ཏང་དང་དེ་རིང་ནོ་ནོ་ལ་ཞིག་ནོ་མོ་ལ་ཞིག་སུ་ཡིན་ན་འོ་ད་ང་ཏང་ཚེ་འདི་ཀ་རང་དཔོན་པོ་རྒྱལ་ལ་དྲག་པོ་ཞིག་དང་ལྷ་ཕོགས་རྒྱལ་ལ་ཡོད་མཁན་ཅིག་མི་བཟང་པོ་ཞིག་དཔོན་པོ་བཟང་པོ་ཞིག་རང་གཞན་ཡུལ་སྤྱི་ལ་ཕན་ཐོགས་མཁན་ཅིག་རང་གཉེན་དྲུང་པོ་ནང་མི་ཚང་མ་ལ་ཕན་ཐོགས་མཁན་ཅིག་བཅོ་ཡིན་བསམ་ན་ནོ་ནོ་ནང་ནོ་མོ་ངེ་ཞེ་ལག་པ་ཡོད་དེ་ནོག། འོ་ད་ངེ་ཞེ་ལག་པ་ག་ཟུག་ཡོད་དེ་ནོག་ཟེར་ན་དག་ས་འདི་ཀ་ཆུང་ཙེ་ཙ་ན་སློབ་སྦྱོང་ངོ་བདེ་མོ་བཅོས་ཏེ་ཕ་མ་ངོ་ནས་ཁ་ལ་ཉན་ཏེ་བདེ་མོ་བཅོས་ཏེ་སློབ་སྦྱོང་ཚིར་ཚིར་ཚིར་ནང་བཞིན་བདེ་མོ་བཅོས་ཏེ་རྒྱུགས་ཚང་མ་བདེ་མོ་བཅོས་ཏེ་བཏང་ན་ཐོ་ར་ཞག་ཞིག་ན་ཞག་ཞིག་ངེ་ཞ་བདེན་པའི་རང་དཔོན་པོ་བཟང་པོ་ཞིག་དང་མི་བཟང་པོ་ཞིག་དང་སློབ་སྦྱོང་ཚད་དང་དོ་ལྡན་པ་ཞིག་ཐོབ་མཁན་ལ་འགྱུར་ཅེས་པོ་ཁེ་ཏེ་ན་ང་ཏང་མཐོང་ཅིག་དང་ཡོད་དེ་ནོག། འོ་ད་ང་ཏང་ག་དག་ས་ཆུང་ཙེ་ཙ་ན་སློབ་སྦྱོང་ཚེ་རི་ཀ་མ་བཅོ་ཨ་འོང་ཡིན་བ་འཁོར་རེན་ཅིག་འདུག། ཕྲུ་གུ་ངན་པ་རེ་ནང་འགྲན་ཏེ་མི་འདྲ་མི་འདྲ་བྱ་བ་དང་སྤྱོད་པ་ངན་པ་ཞིག་ག་ང་ཏང་མགོ་འཁོར་རེན་ཅིག་འདུག་ན་འོ་ད་ཐོ་རས་ཆེན་མོ་སོང་སྟེ་ནང་ཡ་མེད་ན་ནི་ཕོགས་རྒྱལ་ལ་ཐོབ་ཅེས་སི་གི་དེ་ནི་ང་ཏང་ལས་བྱེད་རྒྱལ་ལ་ཡང་ཐོབ་བ་མ་ནོག། དཔོན་པོའི་གོ་གནས་ཤིག་ཡང་ཐོབ་བ་མ་ནོག། དེ་ཀ་སྣན་མ་མི་བཟང་པོ་ཞིག་ཡང་མ་འགྱུར་བན་ཅིག་ག་ཕྲུ་གུ་ངན་པ་རེ་ནང་རགས་ཏེ། ཆང་ནང་མི་འདྲ་མི་འདྲ་འཐུང་འགྲོ་བ་པོ་ཅིག་ཡང་ཕ་མ་དང་སྤུན་ཟླ་ངོ་འདི་ངོ་ལ་ཡ་ཏོ་ཅོ་ཅེས་ད་ཨ་ཟེ་ག་བོར་རང་རང་གྲོད་པ་གང་ཟས་པོ་རང་ང་སྐག་མ་ཉན་ན་འདུག་ཉན་ཅེས་སི་གོ་སྐབས་ཅིག་ཡང་ཡོང་འདུག་ག་ལེ། འོ་སོང་པ་སང་ན་ད་དེ་ན་ནང་ཙོགས་ལ་ང་ཏང་སྐྱེ་བ་སྟིང་མ་ཡང་མེད་ན་ཚེ་འདི་ཀ་འོ་ད་ང་ཏང་ཆོས་རྣམ་པར་དག་པ་ཞིག་མ་བསྒྲུབ་ན། འོ་སྡིག་པ་གི་མི་དགེ་བ་བཅུ་སྤང་མ་ཉན་ན་སྤང་མ་ཉན་ན་ཀ་འདུག་ན། འོ་དཀར་པོ་དགེ་བ་བཅུ་བསྟེན་མ་ཉན་ན་ཀ་འདུག་ན། འོ་ང་ཏང་རང་ནང་རང་ང་སྐྱོན་ཆེན་མོ་ཞིག་ང་ཏང་རང་ནང་རང་ང་དེ་ནས་ག་ཁེ་ཏེ་ན་བདེན་པ་རང་ངི་རང་ང་གནོད་པ་རང་ང་སྐྱེལ་མཁན་ཙོགས་ཤིག་ང་ཏང་འགྱུར་འདུག་ག་ལེ། སོང་པ་སང་ན་ད་དེ་ཀ་ན་ད་རང་དེ་རིང་ང་ཏང་དེ་ནས་ག་ཤོ་ལོ་ཀ་88་དེ་ནས་88་པའི་ནང་ཁེ་ཏེ་ན་བདེན་པའི་མདང་ན་གསུངས་ཏེ་ཡོང་མཁན་ནི་དེ་དམྱལ་བའི་ཡི་དྭགས་ཀྱི་དུད་འགྲོ་གི་སྡུག་བསྔལ་ག་ཟུག་ཞིག་མྱོང་དགོས་ཟེར་ན་དེ་ཚང་མ་ཁེ་ཏེ་ན་འོ་ལས་ཀྱི་རྣམ་སྨིན་ཡིན་ནོག། ལས་ཀྱི་འབྲས་བུ་ཡིན་ནོག། སོང་པ་སང་ན་དེ་ལས་པོ་མ་བསགས་ག་འོ་ད་སྡིག་པ་མི་དགེ་བ་བཅུ་ཆེན་པོ་འབྲིང་ཆུང་ངུ་ཅི་ཡང་མ་སྤྱད་ད་མ་བསགས་ག་འོ་དཀར་པོ་དགེ་བ་བཅུ་སྟོབས་ཆེན་པོ་དང་ཚད་དང་ལྡན་པ་ཞིག་བསགས་ན་ནི་འོ་ད་བདེན་པ་དམྱལ་བ་ཡི་དྭགས་དུད་འགྲོའི་ནང་ནམ་ཡང་ཆ་མི་དགོས་ཤེས་ཤིག། བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཚུགས་པ་ཡང་ང་ཏང་ཐོབ་ཅེས་ཡིན་ནོག། ང་ཏང་ཡོང་ཅེས་ཡིན་ནོག་ཟེར་མཁན་ནི་སྐོར་ལ་ང་ཏང་ཨི་ཀ་ན་གསུང་ཡིན་ཅིག་དང་སྐྱོད་དེ་འདུག་ག་ལེ། སོང་པ་སང་ན་ད་བདེན་པའི་ང་ཏང་ཚང་མ་དེ་ཚང་མ་ཁག་ཅན་ཆེད་ཀྱག། ད་འདི་ཀ་ཚང་བོར་ཡིན། ཚང་མ་ལ་ཐུགས་རྗེ་ཆེ།